Log on, tune in, find out. Another good idea from Cambridge. ཞུན་ཧྭ་ས་ཆའི་བོད་ཁུལ་འདིར། སྔོན་ནས་མི་རིགས་རང་གི་ཁྱད་ཆོས་མ་ཡལ་བའི་དམངས་སྲོལ་རིག་གནས་ཀྱི་རྔམ་ཁ་མཐུག་པོ་ཞིག་ཆགས་ཡོད་མོད། ད་ལྟའི་འཛམ་གླིང་སྤྱིའི་འཕོ་འགྱུར་ཤུགས་དྲག་པའི་དུས་འདིར། དམངས་སྲོལ་རིག་གནས་མང་ཤས་ཤིག་ཉམས་དམས་སུ་འགྲོ་བཞིན་པའི་སྐབས་འདིར། ས་ཁུལ་འདི་ཡང་དེ་ལས་མ་འདས་པར། དེ་སྔོན་དམངས་ཁྲོད་དུ་དར་ཁྱབ་ཆེ་བའི་བྱིས་པའི་རྩེད་མོའི་རྣམ་གྲངས་མི་ཉུང་བ་ཞིག་ཉམས་རྒུད་དུ་སོང་དང་འགྲོ་མུས་སུ་མཆིས། ཡ་ཡ། ཉི་ས་སོང་། ཉི་ས་སོང་། འདི་འུ་ཚོ་ལུག་གི་གོང་བ་གི་ལྕགས་རེད། འདི་ཡང་ལྕགས་ཟེར། ལྕགས་ནི་དེ་གི་ལྕགས་གི་མགོ་ནང་ལོག་ནང་བ་རེད། འདི་ཡང་ལྕགས་རེད། འདི་ལྕགས་དེ་གི་འདི་ལྕགས་གི་མགོ་ནང་ནས་གོང་བ་གཉིས་གི་མགོ་ནང་ཁུར་ཁུར་ནས་ལོག་ལ་ཀ་ནོ་ནང་བ་རེད། དེ་གི་འདི་མོ་ནག་པོ་བཞི་ཡོད་ནི་རེད། ད་འདི་ཡང་རྟ་རེད་མོ། འདི་ཡང་བོང་ལུ་ཟེར་གོ་ནི་རེད། ད་བོང་ལུ་ཟེར་གོ་ནི། འདི་ལུག་ཟེར་གོ་ནི་རེད། ད་འདི་ར་མ་ཟེར་གོ་ནི་རེད། ད་ཚན་སེ་ད་འདི་མོ་འབད་ཅི་ཡོད། ག་མོ་བ་ད་ག་ཡང་སོང་ནི། འདི་ཐེ་གེ་འདོགས་འདི་ད་ག་ཡིན་ན་བཟོ་ཁ་སྲོག་ཆགས་དྲུག་ཡིན་ཟེར་གོ། སྲོག་ཆགས་དྲུག་ཡིན་ཟེར། སྲོག་ཆགས་རིགས་འདྲ་རིགས་འདྲ་གཉིས་རེ་བཞག་གོ། ད་ཁོ་ནི་འདི་རེ་འདི་ཡིན་ན་འདི་ཧ་ཅང་བཏང་ན་ད་ཁུར་མ་ཟིག་ལེན་གོ། འདི་ཁོ་འདི་ངས་ད་ངས་ཐེ་ངས་བླངས་བཏང་ཟིག། ད་ནི་ང་ཐོབ་སོང་ཟིག། ད་སང་ལོ་མིན་གི། ད་འདི་ཁོ་ནི་འདི་ཧ་ཅང་གོ། དེ་ཅི་རེད། ཁོ་ནི་ངས་འདི་ལུག་ཟིག་ར་ར་ཟིག་ར། ད་རིགས་འདྲ་ཏག་ཏག་བ་ད་ནི་འཕྲོག་རེས་རེད་ར། ད་ལུག་ཏག་ཏག་ར་རེད། འདི་འཕྲོག་རེས་རེད། འཕྲོག་རེས་མི་གཅིག་ལ་བཟོ་གི། ཆི་ཟིག་རེད་ཟེར་ན་འདི་རིགས་འདྲ་ཏག་ཏག་ར། གཞུང་གི་ནང་གི་མི་གཅིག་ན་ཁོ་ནི་ན་བཞི་ཐེ་གེ་བཞི་འདི་ཁོ་འདི་ཐེ་གེ་བཞི་དང་གསུམ་གི་སྐབས་སུ་བྱུང་གི། ཐེ་གེ་ནི་ར་ལུག་སོགས་སྲོག་ཆགས་ཀྱི་རྗེ་ངར་དང་རྐང་མགོ་འདྲེད་མཚམས་ཀྱི་རུས་པ་རྡོག་པོ་དེ་ཡིན་ཞིང་། དེ་ཉིད་གཙང་མར་བཏོག་ཅིང་བརྡར་བ་ལས་རྩེད་ཆས་འདི་གྲུབ་ལ། དེ་ཡང་རུས་རྡོག་འདི་ལ་ཕྱོགས་དྲུག་ཡོད་པ་ལས། དེ་དག་རེ་རེ་བཞིན་སྲོག་ཆགས་རེ་ལ་ངོས་འཛིན་པ་སྟེ། དཀྱིལ་ཁུལ་དུ་ལྷུང་བའི་ཕྱོགས་དེ་ནི་ར་དང་། དེའི་ལྡོག་ཕྱོགས་ནི་ལུག། འགྲམ་གཉིས་ལས་ངོས་སྙོམས་པའི་ཕྱོགས་དེ་ནི་བོང་བུ་དང་། དེའི་ལྡོག་ཕྱོགས་ནི་རྟ། སྣེ་གཉིས་ལས་ཡར་འཁྱིལ་ཡོད་པ་ནི་སེང་གེ་དང་། དེའི་ལྡོག་ཕྱོགས་ནི་སྒང་ལ་ངོས་འཛིན་པ་རེད། འདིའི་རྩེད་སྟངས་ལ་རྒྱུན་མཐོང་གི་སྣ་ཁ་གཉིས་ཡོད་ལ། མང་རྒྱག་དང་ལྔ་རྒྱག་ཡིན། དེ་ཡང་མང་རྒྱག་ནི་ཐེ་གེ་ 30 40འམ་དེ་ལས་མང་བ་ཇི་ཙམ་རྩེས་ཀྱང་རུང་བ་དང་། ལྔ་རྒྱག་ནི་ངེས་པར་དུ་ཐེ་གེ་ལྔ་རྒྱག་དགོས། འདི་རྩེ་མཁན་གྱི་མྱི་གྲངས་ལ་ཚོད་འཛིན་མེད་པར། ཉིན་གཉིས་ཀྱི་ཡན་ཆད་དུ་རྩེ་ན་ཡང་ཆོག། སྒྲིག་སྲོལ་དང་གོ་རིམ་གྱི་ཐད་ནས། མང་རྒྱག་གི་སྐབས་ཚང་མས་ཐོག་མར་ཐེ་གེ་མང་བའི་ཁྲོད་ནས་རང་ཉིད་ལ་གཏན་འབེབས་བྱས་ཐེ་གེ་རེ་བཟའ་དགོས་ལ། དེ་ནི་མྱི་གང་རུང་ཞིག་གིས་གཏན་འབེབས་ཀྱི་ཐེ་གེ་དེ་དག་ས་ལ་གཏོར་རྗེས། དེ་ལས་སུ་ཞིག་གི་གཏན་འབེབས་ལ་སྲོག་ཆགས་རྟ་བབས་ཡོད་ན། དེ་ནི་ཐོག་མར་རྒྱག་མཁན་ཡིན་ལ། དེ་ནས་ཡང་དང་བསྐྱར་དུ་གཏོར་ནས་རྟ་བབས་པའི་སྔ་གཞུག་ལྟར་གོ་རིམ་གྱིས་རྒྱག་དགོས། རྒྱག་མཁན་གྱིས་ཐེ་གེ་མང་བོ་ས་ལ་གཏོར་བ་དང་། སྲོག་ཆགས་དྲུག་པོ་ལས་ཆ་འགྲིག་ཕན་ཚུན་རྒྱག་དགོས། སྤྱིར་བཏང་དུ་སེང་གེ་དང་སྒང་འབབ་པ་ཅུང་ཉུང་། སྲོག་ཆགས་ཆ་གཉིས་ཐུག་རྒྱག་པའི་སྐབས་ཐེ་གེ་གཞན་ལ་ཐུག་ན་མི་ཆོག་པ་དང་། དེ་གཉིས་ལས་གཅིག་ལེན་དགོས་ཤིང་། དེ་ནི་རང་ལ་ཐོབ་པར་བརྩི་བ་དང་། དེ་ལྟར་ལེན་པའི་ཚེ་ན་ཐེ་གེ་གཞན་པ་བགོས་ན་མི་ཆོག། གལ་ཏེ་ཐུག་རྒྱག་པའི་སྐབས་དང་ལེན་པའི་སྐབས་སུ་དམིགས་གཏད་ཀྱི་ཐེ་གེ་དེ་ལས་གཞན་པ་གང་རུང་ཞིག་བགོས་ན། སྒྲིག་སྲོལ་དང་འགལ་ནས་རྒྱག་མཁན་དེ་ཉིད་ཐེངས་དེར་རྒྱག་པའི་གོ་སྐབས་ཤོར་བར་བརྩི། དེ་ལྟར་རེས་མོས་སུ་མྱི་རེ་རེས་ཐང་ལ་གཏོར་ཅིང་། མཐའ་མཇུག་སུས་བླངས་ཡོད་པའི་ཐེ་གེའི་གྲངས་ཀ་མང་ན་དེ་ཉིད་རྒྱལ་བར་བརྩི་བ་ཡིན། རྔ་རྒྱག་གི་སྐབས་སུ། རྒྱག་མཁན་ཚོས་རྟ་འབབ་ཀྱི་གོ་རིམ་ལྟར་རྒྱག་དགོས་ཤིང་། རྒྱག་ཐེངས་གཅིག་གི་ཐེ་གེ་ལྔ་བོ་ལེན་མ་ཐུབ་ན། ཐེངས་དེར་རྒྱག་མཁན་དེ་ཕམ་པར་བརྩི་བ་ཡིན། གཞན་དུ་ན། འདིའི་རྩེད་སྲོལ་ཁྲོད་དུ་ཐང་ལ་གཏོར་རྗེས་ཐེ་གེ་ཚང་མ་སྲོག་ཆགས་རིགས་འདྲར་བབས་ཡོད་ན། དེའི་སྐབས་སུ་གཉིས་རེ་བྱས་ཏེ་ཐིག་རྒྱག་མི་དགོས་པར། ཐད་ཀར་རྒྱག་མཁན་ཚང་མས་ལག་ལ་གང་ཐད་འཕྲོག་རེས་བྱེད་པས་ཆོག། རྩེད་སྲོལ་འདིའི་ཁྲོད། རྒྱལ་བའི་ཕྱོགས་ཀྱི་ཕམ་ཕྱོགས་ལ་ཐེ་གེའི་མང་ཉུང་ལྟར་མཛུབ་རྟགས་བྱས་ཏེ་ཆད་པ་གཅོད་པ་ཡིན། ཐེ་བོ་རྩི་ཚུལ་འདི་ནི་ས་ཁུལ་གཞན་ན་ཡོད་པ་དང་ཕལ་ཆེར་འདྲ་ལ། ས་ཁུལ་འདི་ནས་ཐེ་བོ་འདི་ཕལ་ཆེར་ཞི་མོ་རྣམས་ཀྱི་རྩེད་མོའི་རྣམ་གྲངས་ཤིག་ཡིན། རྩེད་ཆས་འདིའི་དབྱེ་བའི་ཐད་ནས་རྩིད་པ་དང་ར་སྤུ། བྱ་སྤུ་སོགས་རྒྱུ་ཆ་འདྲ་མིན་ལས་བཟོས་པའི་སྣ་ཁ་ཁ་ཤས་ཡོད་ལ། བཟོ་ཚུལ་ནི་བྱ་སྤུའམ་རྩིད་པ་ཆེན་པོ་ཞིག་དོང་ཙེའི་བུ་ག་རུ་བརྒྱུས་ཤིང་། དེའི་དཀྱིལ་དུ་སྟག་པ་སོགས་ཤིང་སྲ་མོ་ཞིག་བསྡམས་ནས་སྲ་མོར་བསྡམས་རྗེས་རྐང་བས་བརྩི་བ་ཡིན་ལ། དེ་ལ་རྩི་ཚུལ་གྱི་འགུལ་སྟངས་ཐད་བོད་རྩི་དང་རྒྱ་རྩི། ཧོར་རྩི་སོགས་ཡོད་པར་མངོན། རྩེད་ཆས་འདི་མྱི་གཉིས་ཀྱིས་རྩེ་ཆོག་ལ། མྱི་མང་བོ་ཕྱོགས་གཉིས་སུ་བགོས་ནས་རྩེས་ཀྱང་ཆོག། མཇུག་མཐར་ཕྱོགས་གང་གིས་བརྩིས་པ་མང་ན་དེ་ཉིད་རྒྱལ་བར་བརྩི་བ་ཡིན་ལ། རྒྱལ་ཕྱོགས་ལ་དཔོན་པོ་དང་ཕམ་ཕྱོགས་ལ་གླ་བ་ཟེར། གླ་བའི་ཆད་པ་ལ་དཔོན་པོ་གོམ་པ་10ཙམ་གྱི་ས་ལ་ཁུར་བའམ། དཔོན་པོས་ཐེ་བོ་གནམ་ལ་འཕངས་ནས་རྐང་བས་ཤུགས་ཀྱིས་རྒྱང་རིང་དུ་འཕེན་ལ། གླ་བས་དེའི་ས་ལ་མ་ཐུག་བར་འཛིན་དགོས། ཆ་རྡེ་ཞེས་པ་ནི། རྡེ་ཡིས་གྲུབ་པའི་རྡོ་བའི་རྩེད་ཆས་རིགས་ཤིག་ཡིན་ཏེ། ད་ལྟའི་དུས་སུ་འདི་ཡི་རྩེད་རྒྱུན་ཧ་ལམ་ཆད་པར་ཉེ། དེ་ནི་རྡེའུ་རུ་རུ་ལྔ་ཡིས་གྲུབ་པ་དང་། དེ་ལ་སྡེ་བ་ཁ་ཤས་ཀྱི་རྩེད་སྲོལ་མི་གཅིག་ན་ཡང་། སྤྱིར་བཏང་གི་འགུལ་སྟངས་ཕལ་ཆེར་མཚུངས་པར་རིགས། དེ་ཡང་རྡེའུ་གཅིག་གནམ་ལ་འཕངས་ཤིང་། འཕྲོ་མ་བཞི་བོ་ས་ལ་གཏོར་ནས་རེ་རེ་བཞིན་ས་ནས་འཐུ་བ་ཡིན། གནམ་ལ་འཕངས་པ་དེའི་མྱིང་ལ་མགོ་རྡེའུ་ཟེར། མགོ་རྡེའུ་གནམ་ལ་འཕངས་ནས་ཐང་གི་རྡེའུ་གཅིག་རེ་གཅིག་རེ་བྱས་ཏེ་འཐུ་བ་ལ་ཁེར་ར་དང་། གཉིས་རེ་འཐུ་བ་ལ་གཉིས་ར། གསུམ་ཆབས་གཅིག་ཏུ་བཏུས་ཤིང་། གཅིག་གཞུག་ནས་འཐུ་བ་ལ་གསུམ་ར། བཞི་བོ་མཉམ་གཅིག་ཏུ་འཐུ་བ་ལ་སྤར་ར། དེ་ནས་རྡེའུ་ལྔ་བོ་ལག་མཐིལ་ལ་བླངས་ནས་སེམས་ཆུང་གིས་གནམ་ལ་འཕངས་ཤིང་། མཛུ་གུའི་སྟེང་དུ་བླངས་རྗེས་སླར་ཡང་སྤར་བར་འཛིན་པ་ལ་མགོ་ལེབ་ཟེར་ལ། དེ་ནས་མགོ་རྡེའུ་གནམ་ལ་འཕེན་ཞོར་རྡེའུ་གཞན་པ་རེ་རེ་བཞིན་མཛུབ་ཆུང་དང་སྲིན་མཛུབ་བར་ནས་ཐང་ལ་འཇོག་པ་ལ་གཏུག་གཏོང་། མགོ་རྡེའུ་གནམ་ལ་འཕངས་ཤིང་། རྡེའུ་གསུམ་ཐང་ལ་བཞག་ནས་ལག་གི་རྡེའུ་དེ་བརྗེ་སྤོར་བྱེད་པ་ལ་རྡེའུ་སྤོར། ཐང་གི་རྡེའུ་རྣམས་མགོ་རྡེའུ་དང་མཉམ་དུ་ལེན་པ་ལ་ཆར་ཆོར། རྡེའུ་གསུམ་གྱི་ཐོག་ཏུ་རྡེའུ་གཅིག་དགུའི་ཚུལ་དུ་འཇོག་པ་ལ་དགའ་སྟོད་ཅེས་ཟེར་ལ། གོ་རིམ་གཅིག་བརྒྱབ་ཚར་ན་ཕ་རོལ་པོར་སྒ་གཅིག་སྟེར་བར་བརྩི་ལ། སྒ་འཁུར་མཁན་གྱིས་སྒ་སྟོད་མཁན་གོམ་པ་ཅི་ཙམ་ལ་འཁུར་བའམ། ཆ་རྡེ་ཡིས་ལག་པའི་ཚིགས་རིས་ཀྱི་སྟེང་དུ་རྒྱག་པ་སོགས་ཀྱི་ཆད་པ་གཅོད་དགོས། སྒྲིག་སྲོལ་འདི་ནི་རྒྱག་པའི་གོ་རིམ་ཁྲོད་དུ་མགོ་རྡེའུ་ཐང་ལ་ལྷུང་བའམ་རྡེའུ་ཐང་ནས་མ་ལོན་ན་ཤོར་སོང་བར་བརྩི་བ་ཡིན། ཐིག་སྐུད་འདྲེན་པའི་རྩེད་སྲོལ་འདི་ནི། ཐིག་སྐུད་ཨ་ལོང་ཅན་ཞིག་མཛུབ་གུའི་མགོ་ནས་འདྲེན་ཚུལ་ཞིག་དང་། རྩེད་མོ་འདི་ནི་མྱི་གཉིས་ཀྱིས་རྩེ་བ་ཡིན་ལ། དེ་ཡང་གཅིག་གི་མཛུབ་མགོ་ནས་གཅིག་གིས་བླངས་ཤིང་། རི་མོའི་དབྱིབས་སྣ་མང་གིས་འདྲེན་པ་ཞིག་ཡིན། དོན་དངོས་སུ་འདི་ནི་རི་ཤོའི་འགྲན་བསྡུར་ཞིག་ཀྱང་ཡིན་ནོ། དེ་ཁྱོད་ཀྱི་ཐུར་མ་ཟིག་གྲ་མ་ཟིག་འདུག་ཟེར། འདི་ཆི་རེད། རྩེད་སྲོལ་འདི་ནི་མྱི་དུ་རྩེས་ན་ཡང་ཆོག་ལ། དེ་ཡང་རང་རང་གི་དོང་ཙེ་གྱང་ངོས་ལ་འཕངས་ནས། སུས་དེ་མར་འདྲུ་བ་ཐག་རིང་ན། དེས་རང་ཉིད་ཀྱི་དོང་ཙེ་ཡོད་སའི་གནས་དེ་ནས། དེའི་ཞོལ་མ་དེ་དོང་ཙེ་ལ་རྒྱག་དགོས་ཤིང་། གལ་ཏེ་ཁེལ་སོང་ན། ཞོལ་མ་དེའི་དོང་ཙེ་དེ་རང་ཉིད་ལ་ཐོབ་པར་བརྩི་ལ། དེ་ནས་མུ་མཐུད་དུ་དེའི་ཞོལ་མའི་དོང་ཙེ་ལ་རྒྱག་དགོས། གལ་ཏེ་མ་ཁེལ་ན། གཞན་པས་དོང་ཙེ་ལེན་མ་ཐུབ་པས་གོ་སྐབས་ཤོར་སོང་བར་བརྩི་བ་ཡིན། འདི་ནི་དོན་དངོས་སུ་རྒྱུག་རྩལ་འགྲན་པའི་རྩལ་སྦྱོང་གི་རྩེད་མོའི་རྣམ་གྲངས་ཤིག་སྟེ། དེར་འགྲོ་མཁན་དང་བདའ་མཁན་གཉིས་ཡོད་ལ། བདའ་རེས་མ་བྱས་གོང་ནས་འགྲོ་མཁན་དེ་ལ་མ་ས་ཞེས་ངལ་གསོ་སའི་ངེས་གཏན་གྱི་གནས་ཤིག་གཏན་འཁེལ་བྱས་ཡོད། དེ་ཡང་འགྲོ་མཁན་དེའི་ཁ་ནས་ཨ་ཞེས་སྐད་འདོན་བཞིན་འགྲོ་དགོས་ཤིང་། བདའ་མཁན་གྱིས་དབུགས་རིང་ཐེངས་གཅིག་ལ་ཟིན་པར་བྱེད་དགོས། གལ་ཏེ་འགྲོ་མཁན་ཐང་ཆད་པ་སོགས་བྱུང་ན། མྱུར་དུ་མ་སར་ལོག་ནས་ངལ་གསོས་ཆོག་ལ། དེར་ཐོན་ན་བདའ་མཁན་གྱིས་བཟུང་མི་ཆོག། ངལ་གསོས་རྗེས་མུ་མཐུད་དུ་བདས་ཆོག། དེ་ལྟར་མ་སར་ཐེངས་གསུམ་ལོན་རག་བར་མ་ཟིན་ན། སྔོན་གྱི་བདའ་མཁན་བྲོས་ནས་འགྲོ་མཁན་གྱིས་བདའ་དགོས། བདའ་རེས་བྱེད་པའི་གོ་རིམ་ཁྲོད། འགྲོ་མཁན་གྱིས་ཨ་ཞེས་པའི་སྐད་ཆད་པའམ། བདའ་མཁན་གྱིས་བཟུང་ཐུབ་སོང་ན། དེའི་ཆད་པ་ལ་གོམ་པ་ 10 ཙམ་གྱི་ས་ལ་འཁུར་དགོས། རྩེད་སྲོལ་འདི་ནི་མྱི་དུ་རྩེས་ན་ཡང་ཆོག་པའི་རྩེད་མོའི་རྣམ་གྲངས་ཤིག་ཡིན་ཏེ། ཐོག་མར་རང་ཉིད་ཀྱི་རྐ་ལ་རྟ་སྒ་ཞིག་ངེས་གཏན་གྱི་ས་ཞིག་ཏུ་འབེན་དུ་བཙངས་དགོས་ཤིང་། དེ་ནས་གོམ་པ་བདུན་བརྒྱད་ཙམ་གྱི་ས་ནས་རྟ་སྒ་གཞན་ཞིག་གི་འབེན་ལ་རྒྱག་དགོས། བཙང་བྱའི་འབེན་གྱི་མདུན་གྱི་གོམ་པ་གཉིས་གསུམ་གྱི་ས་ན་བར་ཐག་ཅིག་ཡོད་པ་དང་། བཙངས་ཡོད་པའི་རྟ་སྒ་ལ་འབེན་དང་། རྒྱག་བྱེད་ཀྱི་རྟ་སྒ་དེའི་མྱིང་ལ་ཡོག་ཟེར། རྩེད་སྟངས་ལ་སྣ་ཁ་གཉིས་ཡོད་དེ། གཅིག་ནི་རྒྱག་མཁན་ཚང་མས་འབེན་ལ་རྒྱག་པ་དེར་ཀུ་མི་ཅོ་ཟེར་བ་དང་། ཅིག་ཤོས་ནི་རྒྱག་མཁན་དང་པོ་དེས་འབེན་ལ་རྒྱག་དགོས་ཤིང་། གཞན་ཚང་མས་དེའི་ཡོག་ལ་རྒྱག་པ་ཞིག་དང་། དེར་ཀ་ཅོ་ཟེར། ཀུ་མི་ཅོ་གི་སྐབས་སུ་རྒྱག་མཁན་ཚོས་འབེན་རེ་རེར་བརྒྱབ་ནས་ཁེལ་སོང་ན། དེ་ནི་རང་ལ་ཐོབ་པར་བརྩི་ལ། ཀ་ཅོ་གི་སྐབས་སུ་རྒྱག་མཁན་དང་པོས་འབེན་ལ་རྒྱག་དགོས་ཤིང་། འཕྲོ་མ་དག་གིས་འབེན་ལ་མི་རྒྱག་པར་ རྒྱག་མཁན་དང་བོས་ཡོག་ལ་རྒྱག་དགོས་ལ། གལ་ཏེ་ཁོས་སོང་ན་འབེན་ལ་བཙངས་ཡོད་པའི་རྟ་སྒ་ཚང་མ་རང་ལ་ཐོབ་པར་བརྩི་བ་ཡིན། རྩེད་སྲོལ་འདི་ནི་མྱི་དུ་རྩེས་ན་ཡང་ཆོག་པའི་རྩེད་མོའི་རྣམ་གྲངས་ཤིག་ཡིན་ཏེ། ཐོག་མར་རང་ཉིད་ཀྱི་སྒ་ལ་རྟ་སྒ་ཞིག་ངེས་གཏན་གྱི་ས་ཞིག་ཏུ་འབེན་དུ་བཙངས་དགོས་ཤིང་། དེ་ནས་གོམ་པ་བདུན་བརྒྱད་ཙམ་གྱི་ས་ནས་རྟ་སྒ་གཞན་ཞིག་གི་འབེན་ལ་རྒྱག་དགོས། བཙང་བྱའི་འབེན་གྱི་མདུན་གྱི་གོམ་པ་གཉིས་གསུམ་གྱི་ས་ན་བར་ཐིག་ཅིག་ཡོད་པ་དང་། བཙངས་ཡོད་པའི་རྟ་སྒ་ལ་འབེན་དང་། རྒྱག་བྱེད་ཀྱི་རྟ་སྒ་དེའི་མིང་ལ་ཡོག་ཟེར། རྩེད་སྟངས་ལ་སྣ་ཁ་གཉིས་ཡོད་དེ། གཅིག་ནི་རྒྱག་མཁན་ཚང་མས་འབེན་ལ་རྒྱག་པ་དེར་ཀུ་མུ་ཅོ་ཟེར་བ་དང་། ཅིག་ཤོས་ནི་རྒྱག་མཁན་དང་བོ་དེས་འབེན་ལ་རྒྱག་དགོས་ཤིང་། གཞན་ཚང་མས་དེའི་ཡོག་ལ་རྒྱག་པ་ཞིག་དང་། དེར་ཀ་ཅོ་ཟེར། ཀུ་མུ་ཅོ་གི་སྐབས་སུ་རྒྱག་མཁན་ཚོས་འབེན་རེ་རེར་བརྒྱབ་ནས་ཁོས་སོང་ན་དེ་ནི་རང་ལ་ཐོབ་པར་བརྩི་ལ། ཀ་ཅོ་གི་སྐབས་སུ་རྒྱག་མཁན་དང་བོས་འབེན་ལ་རྒྱག་དགོས་ཤིང་། འཕྲོ་མ་དག་གིས་འབེན་ལ་མི་རྒྱག་པར་རྒྱག་མཁན་དང་བོའི་ཡོག་ལ་རྒྱག་དགོས་ལ། གལ་ཏེ་ཁོས་སོང་ན་འབེན་ལ་བཙངས་ཡོད་པའི་རྟ་སྒ་ཚང་མ་རང་ལ་ཐོབ་པར་བརྩི་བ་ཡིན། རྩེད་མོའི་རྣམ་གྲངས་འདིར་མྱི་གྲངས་ཀྱི་ཚོད་འཛིན་མེད་པ་སྟེ། གལ་ཏེ་མྱི་ལྔ་དྲུག་ཙམ་གྱི་ཡན་ཡོད་ན་རྩེ་ཆོག་པ་ཡིན། རྩེད་མཁན་གྱི་མྱི་རྣམས་སྐོར་སྐོར་བྱས་ཏེ་ཐང་ལ་ཙོག་རྗེས། མྱི་ཞིག་གི་ལག་ཏུ་རྡོ་ཆུང་ཆུང་ཞིག་བཟུང་ནས་ཙོག་ཡོད་པའི་མྱི་རྣམས་ཀྱི་ཕྱི་རོལ་ནས་བརྒྱུགས་ཤིང་། རྡོ་དེ་མྱི་ཞིག་གི་རྒྱབ་ལ་ཁ་རོག་པ་བཞག་རྗེས་སྐོར་བ་བྱེད་ཞོར་འགྲོ་དགོས། རྡོ་ལྟག་རྒྱབ་ཏུ་བཞག་པའི་མྱི་དེས་འཇོག་མཁན་དེའི་རྗེས་དེད་ནས་བདའ་དགོས་ལ། སྐོར་སྐོར་ལ་སྐོར་བ་གསུམ་རྒྱག་རག་བར་མ་ཟིན་ན། བདའ་མཁན་གྱི་མྱི་དེ་གོར་མའི་དཀྱིལ་དུ་ཡོང་ནས་རྩེད་རིགས་ཤིག་འཁྲབ་སྟོན་བྱེད་པའམ། དགོད་གཏམ་ཐུང་ངུ་ཞིག་ཤོད་པ་སོགས་གང་རུང་བྱེད་དགོས་པ་དང་། དེ་ནས་མུ་མཐུད་དུ་སྔར་བཞིན་རྩེད་མོ་སྤེལ་ཆོག། དེ་ཡང་འཇོག་བྱའི་རྡོ་དེ་ཙོག་ཡོད་པའི་མྱིའི་རྒྱབ་ཏུ་བཞག་པས་སྐེད་པ་རྡོ་འཇོག་ཅེས་ཟེར་བ་ཡིན། རྩེད་མོ་འདི་རྩེ་བ་ལ་རྩེད་མཁན་གྱི་མྱི་གྲངས་ཚོད་འཛིན་མེད་ལ། དེ་ཡང་རྩེད་མོ་འདིའི་ཁྲོད་མྱི་སྣ་ཁ་ཤས་ཡོད་པ་སྟེ། ཨ་ཁུ་སྤྱང་ཀི་དང་ཨ་མ་མ་མོ། ལུ་གུ་རྣམས་སོ། རྩེད་སྲོལ་ནི། ལུ་གུ་རྣམས་ཨ་མ་མ་མོའི་རྗེས་མཐུད་དེ་སྒྲིག་དགོས་ཤིང་། ཐོག་མར་སྤྱང་ཀིས་མི་མངོན་ས་ཞིག་ནས་དབུགས་རིང་ཞིག་བརྒྱབ་པ་ན། མ་མོས་ལུ་གུ་རྣམས་ལ། ཨ་ཁུ་སྤྱང་ཀི་ཐོན་ད་རེམ་མ་ཙོག་ཞེས་བཤད་ཅིང་། ཡང་སྤྱང་ཀིས་དབུགས་རིང་ཞིག་བཏོན་པ་ན། མ་མོས་ལུ་གུ་རྣམས་ལ། ཨ་ཁུ་སྤྱང་ཀི་ཐོན་ད་རེམ་མ་ལོངས་ཞེས་བཤད། དེ་ནས་སྤྱང་ཀིས་མིག་གཅིག་བཙུམས་ཤིང་རྐང་བ་བཅོ་བ། ཁ་ལ་མ་མོ་ཞིག་གི་རྐང་གཡས་ཤིག་ཟ་བཞིན་ལུག་ཁྱུའི་སྔོན་ལ་ཐོན་ཞིང་། ཨ་མ་མ་མོ་དང་ཁ་བརྡ་ཐུང་ཐུང་ཞིག་བྱེད་པ་ཡིན། དེ་ནས་སྤྱང་ཀི་མ་མོའི་གཡས་དང་གཡོན་ནས་རྒྱུགས་ཤིང་། ལུ་གུ་ཆེས་རྗེས་མ་འཛིན་ཐུབ་ཐབས་བྱེད་ཅིང་། མ་མོས་ལུ་གུ་རྣམས་ལ་སྲུང་སྐྱོབ་བྱ་ཆེད་ཅི་ཐུབ་ཀྱིས་སྤྱང་ཀི་འགོག་དགོས། དེ་ལྟར་སྤྱང་ཀིས་བཟུང་བའི་ལུ་གུ་རྣམས་ཀྱིས་འགྲམ་ཞིག་ནས། ཨ་ཁུ་སྤྱང་ཀི་མྱིག་ལ་བལྟས་ན་བྱ་ར་རེད། རྐང་བ་ཡ་གཅིག་ཇོ་བོ་རེད། ཨ་ཁུ་སྤྱང་ཀི་ཤ་ཟོས་ན་ནུས་མེད་པོ་ཞེས་སྡིགས་དམོད་བྱེད་པ་དང་། ལུ་གུ་རྣམས་བཟུང་ཚར་རྗེས་ཨ་མའི་མགོ་ལ་སོ་འབྲད་བྱེད་པ་ཞེས་སོ་ལྟག་བྱེད་ཁུལ་བྱེད་པ་ཡིན། རྣམ་གྲངས་འདི་ཡང་རྩལ་སྦྱོང་གི་རྣམ་གྲངས་ཀྱི་ཁོངས་སུ་གཏོགས་ལ། དེང་སང་ད་རུང་ཉམས་དམས་སུ་སོང་མི་འདུག་སྟེ། ཐག་དམ་ཞིག་གི་ཐོག་ནས་གདེང་བཞིན་རྩེ་བའི་རྩེད་མོའི་རྣམ་གྲངས་ཡིན། འདིའི་འགུལ་སྟངས་ཀྱི་ཐད་ནས་མྱི་གཅིག་རེ་ལྡང་བ་དང་གཉིས་རེ་ལྡང་བ་སོགས་ཁ་ཤས་སུ་སྣང་མྱོང་། རྩེད་སྲོལ་འདི་ནི་ཕལ་ཆེར་དེང་གི་ཐང་འཐེན་དང་འདྲ་ལ། དེ་ནི་གཙོ་བོ་ཤེད་ཤུགས་འགྲན་བསྡུར་བྱེད་པའི་རྩལ་སྦྱོང་གི་རྩེད་མོའི་རྣམ་གྲངས་ཤིག་ཡིན། ཐོག་མར་མྱི་གྲངས་མང་ཉུང་མེད་པར་ཁག་གཉིས་སུ་བགོས་རྗེས། ཕྱོགས་གཉིས་ཀའི་ཤེད་ཅན་རེ་རེས་ཁ་གཏད་དུ་ལངས་ནས་གཅིག་གཅིག་གི་སྐ་རགས་ཀྱི་སྲིབ་ལ་ལག་པ་བརྒྱབ་ཅིང་། གཞན་པ་ཚོས་དེ་གཉིས་ཀྱི་རྗེས་མཐུད་དེ་སྐ་རགས་སྲིབ་ལ་འཇུས་ནས་ཕྱོགས་གཉིས་སུ་འཐེན་དགོས། སུ་ཚང་ལ་ཤེད་མོ་ཆེ་ན་དེ་ཚང་གི་གྲལ་འགྲོ་ལ། ཐེངས་གསུམ་གྱི་རྗེས་ནས་རྒྱལ་ཕམ་གྱི་དབྱེ་བ་ཐག་གཅོད་ཐུབ། ད་ཏོ་ལོ་ཞེས་པའི་ཐ་སྙད་འདི་ནི། བོད་སྐད་རྣལ་མོ་ཞིག་ཡིན་མིན་གྱི་བརྡར་ཤ་གཅོད་དཀའ་ལ། སྡེ་བ་ཁ་ཤས་ཀྱིས་ཨ་ཏོ་ལོའང་ཟེར། གང་ལྟར་ས་ཁུལ་འདིར་སྔོན་ཆད་ནས་དར་ཁྱབ་ཆེ་བའི་བྱིས་པའི་རྩེད་མོའི་རྣམ་གྲངས་ཤིག་ཡིན། དེ་ལ་དབྱེ་བ་ཁ་ཤས་ཡོད་ཅིང་འགུལ་སྟངས་ཕལ་ཆེར་རིགས་འདྲ་ཡིན། འདི་མྱི་གཉིས་དང་གསུམ་བཞི་སོགས་གང་རུང་གིས་རྩེ་ཆོག་པ་དང་། རྩེ་སྲོལ་ནི། ཐང་ལ་རྟགས་བརྒྱབ་ནས་རྡོ་ལེབ་ཆུང་ཆུང་ཞིག་དྲ་མིག་དང་པོར་བཞག་ནས། རྐང་བ་ཡ་གཅིག་བསྐུམ་ཞིང་ཡ་གཅིག་གི་སྣེ་མོས་རྡོ་ལེབ་དེ་རིམ་གྱིས་དྲ་མིག་གཉིས་པ་དང་གསུམ་པར་རིམ་གྱིས་འདེད་པ་ཞིག་དང་། དྲ་མིག་ཆེས་མཐོ་ཤོས་སུ་སླེབས་ན། ཡར་བསྐུམ་པའི་རྐང་བ་དེ་མར་ཕབ་ཅིང་། ཕྱིར་འཁོར་ཏེ་རྐང་སྣེ་ཅུང་ཤུགས་ཆེན་པོས་རྡོ་ལེབ་དེ་ཕྱོགས་ཀྱི་དྲ་མིག་ཏུ་གཡུག་དགོས་པ་དང་། དྲ་མིག་གང་ལ་བབས་ན་དེར་ངེས་གཏན་གྱི་མིང་རེ་དང་འགུལ་སྟངས་འདྲ་མིན་རེ་རྩེ་རྒྱུ་ཡོད་པ་སྟེ། དྲ་མིག་སོ་སོའི་མིང་ནི། གཅིག་གོན་པ། གཉིས་གཏུག་པ། གསུམ་རྐང་ཆག་བཞི་བྱ་ར། ལྔ་ཨ་མ་ཟླ་དང་། རྟགས་ཀྱི་ཕྱི་རོལ་ལ་ཕྱིར་བཅད། གལ་ཏེ་རྡོ་ལེབ་གཡུགས་ནས་དྲ་མིག་དང་པོར་བབས་ན། ཐད་ཀར་གོམ་པ་སྤོས་ཏེ་ཡོང་ནས་རྡོ་ལེབ་བླངས་ཆོག་ལ། གཉིས་པར་བབས་ན། རྐང་སྣེ་གཅིག་ཐོག་གཅིག་ལ་བརྩེགས་ནས་གནམ་ལ་ལྡིང་བཞིན་ཡོང་ནས་རྡོ་ལེབ་ལེན་དགོས། གསུམ་པའི་སྐབས་སུ་རྐང་བ་གཅིག་རྒྱབ་ལ་བསྐུམ་ཞིང་། ལག་པས་བཟུང་རྗེས་ལྡིང་བཞིན་ཡོང་ནས་རྡོ་ལེན་དགོས། བཞི་བའི་སྐབས་སུ་མིག་བཙུམ་ཞིང་ལག་སྙོབ་ཀྱིས་རྡོ་ལེབ་བླངས་རྗེས། བྱ་རའི་ཚུལ་དུ་གོམ་པ་རེ་རེ་བཞིན་སྤོས་ཏེ་དྲ་མིག་དང་པོའི་ཕྱི་ལ་འབུད་དགོས། དྲ་མིག་གི་ཕྱི་རོལ་དུ་གཡུགས་ན་ཕྱིར་ནུར་གྱིས་འགྲོ་དགོས། རྩེད་མོའི་གོ་རིམ་ཁྲོད། རྐང་བའི་རྟགས་ཀྱི་ཐོག་ཏུ་སྤོས་པའམ། རྡོ་ལེབ་རྟགས་ནང་དུ་འཁེལ་བ་སོགས་བྱུང་ན་ཤོར་སོང་བར་བརྩི་བ་ཡིན། རྩེད་མོའི་རྣམ་གྲངས་འདིར་ས་ཆ་ལ་ལས་ཧད་ཡོ་སྣར་ཡོ་ཟེར་ཞིང་། མྱི་གཉིས་རེས་ཆ་བསྡེབས་ནས་རྩེ་བའི་རྩེད་མོ་ཞིག་ཡིན། དེ་ནི་ངེས་གཏན་གྱི་ས་ཆ་ཞིག་ནས་ས་ཆ་གཞན་ཞིག་ལ་ཁུར་རེས་བྱེད་པ་ཡིན། རྩེད་མོ་འདིར་ཧད་ཡོ་སྣར་ཡོ་ཟེར་དོན། མྱི་གཉིས་ཀྱིས་ཕན་ཚུན་ཁུར་རྗེས། སྣེ་གཅིག་ནས་ཕན་ཚུན་རྒྱབ་གཏད་ཅིང་། ལག་གཉིས་གཅིག་གཅིག་ལ་བསྣོལ་རྗེས། རེས་བཞག་རེས་ཁུར་གྱིས་ཁུར་རེས་བྱེད་པ་ཞིག་ཡིན། བོད་ཀྱི་ཡུལ་གྲུ་གཞན་དག་དང་འདྲ་བར་མཇུག་འདེད་པ་ནི་ཞུན་ཧྭ་ས་ཆའི་བོད་ཁུལ་གྱི་སྲོལ་རྒྱུན་གྱི་རྩེད་མོའི་རྣམ་གྲངས་ཤིག་ཡིན་པར་མ་ཟད། ཕོ་མོ་རྒན་གཞོན་ཀུན་གྱིས་མཇུག་གི་རིགས་སྣ་ཚོགས་འདེད་ཤེས་ཤིང་། དེའི་རིགས་འདེད་པར་ཧ་ཅང་དགའ་ཞིང་དུང་། མཇུག་ལ་མཚོན་ན་དུས་བཞིའི་ཁྱད་པར་མེད་ལ། ཡུལ་གྱི་ཚད་བཀག་ཡང་མེད་པར། དབྱར་དགུན་སྟོན་དཔྱིད་གང་ཡིན་རུང་། གང་ལྟར་ཡུལ་མི་ཚོར་ཁོམ་པ་རེ་ཡོད་ཚེ། ལུག་རྫིའི་ཟོག་རྫི་ཡིན་ན་འདྲ། ཞིང་ཁ་ཆུ་ཁ་ཡིན་ནའང་འདྲ། སྡེ་བར་རི་བར་ཡིན་ནའང་འདྲ། མཇུག་པ་ཕན་ཚུན་འཛོམས་ཏེ། ཐང་ངོས་མཉམ་མོ་ཞིག་གི་སྟེང་ལ་མཇུག་བྲིས་ཏེ། སྡེ་དཀར་སྡེ་ནག་གམ། ཡང་ན་རི་མ་ཤིང་དུམ་སོགས་གང་རུང་ཞིག་བཏུས་ཏེ། མཇུག་གི་མཐའ་ནས་གོར་སྐོར་རི་ལི་འདྲ་ཞིག་བཙོག་སྟེ། འགྲོ་ལྔ་བརྩེས་ཏེ་མཇུག་འདེད་པར་བྱས་ཤིང་། གལ་ཏེ་མཇུག་དེད་དེ་སྟེང་ལ་སོང་ཚེ། ཉི་མ་ཡང་གང་ནས་ཤར་ཏེ་གང་ལ་ནུབ་པ་ཡང་མི་ཤེས་པའི་ཚོད་ལ་སླེབས་ངེས། ཡ་ཡ། ཉི་ཟ་སོང་། ཉི་ཟ་སོང་། ཡོད་དོ་ཡིན་ན་ཁོས་སུ་ལོང་། སུ་ལོང་། དེ་མ་རེད། ཡ། ད་ལན་འདི་སོང་ཟིག་ད་ཅི་ནི་ཧྥུ་ཟིག་ཞུ་ཡ། མཇུག་དེད་དེ་རྒྱལ་ཕམ་གྱི་དབྱེ་བ་རྩོད་པ་ནི། མཇུག་གི་ཆེས་ཉམས་མཚར་ཞིང་ཡིད་སེམས་ཅིག་ཅར་དྲངས་ཐུབ་པའི་གྲུབ་ཆ་གཙོ་བོ་ཡིན་ལ། དེ་ནང་མཇུག་པ་ཕན་ཚུན་གྱི་རིག་པའི་རྩལ་དང་སྤོབས་པའི་ཨ་ལོ་འདུས་པར་མ་ཟད། གཞན་ཁོག་དབང་ལ་རྒྱ། བག་ཡོད་དང་ངོ་ཚ་སོགས་ཀྱང་འདུས་པས། གལ་ཏེ་དེ་རིང་མཇུག་དེད་དེ་མཇུག་པ་ཁ་ཅིག་ཕམ་སོང་བ་ཡིན་ན། ཕྱི་ཉིན་མུ་མཐུད་དུ་རྒྱལ་ཕམ་རྩོད་པའི་དཔེ་ཡོད་ལ། ཉིན་མོ་རྒྱལ་ཕམ་གྱི་དབྱེ་བ་བརྩད་དེ་མ་ཆོད་ན། དགོང་མོ་ཚ་ཐབ་ཐོག་གི་གདན་བྱས་ཤིང་། དེའི་སྟེང་མཇུག་བྲིས་ཏེ། ནམ་ལངས་རག་བར་དུ་མཇུག་འདེད་པའི་སྣང་ཚུལ་ཡང་མང་དུ་ཡོད། ད་ང་ཉར་ཡིན་འཇོག་རྒྱུ་རེད། སྤྱིར་ཞུན་ཧྭའི་བོད་ཁུལ་དུ་དར་བའི་མཇུག་གི་རྣམ་གྲངས་ལ། ནུར་མཇུག་དང་བཙིར་མཇུག་སོགས་མཇུག་གི་རིགས་མི་འདྲ་བ་སྣ་ཚོགས་ཡོད་མོད། ད་ལྟ་ས་ཆ་མང་ཆེ་བ་ན་ནུར་མཇུག་གི་རིགས་འདི་འདེད་པ་ཧ་ཅང་དར་ཁྱབ་ཆེ། གཞན་ཡང་མཇུག་གི་དཀའ་སླའམ། ཡང་ན་རིག་པའི་རྩལ་གྱི་ཆེ་ཆུང་གི་ཐད་ནས་ཀྱང་། མཇུག་ལ་དར་མའི་མཇུག་དང་བྱིས་པའི་མཇུག་གཉིས་སུ་དགར་ཆོག་སྙམ། བྱིས་མཇུག་ཕལ་ཆེ་བ་སྤྱིར་བཏང་དུ་བཙིར་མཇུག་གི་རིགས་སུ་གཏོགས་ལ། ནུར་མཇུག་དང་བཙིར་མཇུག་སོགས་དར་མའི་མཇུག་དང་བསྡུར་ན། བྱིས་མཇུག་ལ་གཅིག་ནས་འཇུག་བདེ་ཉུང་ཞིང་། གཉིས་ནས་འདེད་ཐབས་སླ་བ་སོགས་ཀྱི་ཁྱད་ཆོས་མང་དུ་འདུ་བས། བྱིས་པ་ཚོའི་རིག་པའི་བློ་ཁ་དང་ཧ་ཅང་འཚམ་ལ། བྱིས་པ་ཚོས་ཀྱང་ཁོམ་པ་དང་གོ་སྐབས་རེ་ཡོད་ཚེ། རང་དང་ན་ཚོད་རན་པའི་རྩེད་རོགས་སྐོར་དང་སྐོར་བྱས་ཏེ་མཇུག་རྩལ་འགྲན་བཞིན་ཡོད་ལ། དོན་ངོ་མས་བཤད་ན། དེ་ནི་མཇུག་དེད་དེ་རྩེ་ཁ་སྒོ་ཁ་ལྷུང་བ་ཙམ་ཁོ་ན་མ་ཡིན་པར། མཇུག་འདེད་པ་ནི་བྱིས་པའི་བློ་རྩལ་སྦྱོང་བྱེད་ཀྱི་ཐབས་ལམ་དགའ་ཞིག་ཡིན་ལ། དེས་བྱིས་པའི་བློ་ཡི་སྒོ་མོ་ཕྱེས་ཏེ། རིག་པའི་རྟ་རྒོད་གློག་དམར་འཁྱུག་འཁྱུག་དང་། ཁ་ཡི་སྒོ་མོ་འབྲུག་སྒྲ་ལྡིར་ལྡིར། སྤོབས་པའི་བང་ཁ་ཐོག་ཆེན་འཕེན་འཕེན་འདྲ་བྱས་པས། མདོར་ན་མཇུག་ནི་བྱིས་པའམ་དར་མའི་རིག་པ་འགྲན་པའི་དམངས་ཁྲོད་ཀྱི་རོལ་རྩེད་ཁྱད་པར་བ་ཞིག་རེད། བཞག་ཡིན། དེ་བཞག་ན། ད་དཔེར་ན་ངས་འདི་མོ་བཞག་ཚེ་འདི་ཉག་ད་ཙི་ག་སྲིན་མགོ་ཟིག་ག་རེད། སྲིན་མགོ་འདྲ་དང་། ཞུན་ཧྭ་ས་ཆའི་བོད་ཁུལ་འདིར། སྔོན་ནས་མི་རིགས་རང་གི་ཁྱད་ཆོས་མ་ཡལ་བའི་དམངས་སྲོལ་རིག་གནས་ཀྱི་རྔམ་ཁ་མཐུག་པོ་ཞིག་ཆགས་ཡོད་མོད། ད་ལྟའི་འཛམ་གླིང་སྤྱིའི་འཕོ་འགྱུར་ཤུགས་དྲག་པའི་དུས་འདིར། དམངས་སྲོལ་རིག་གནས་མང་ཤས་ཤིག་ཉམས་དམས་སུ་འགྲོ་བཞིན་པའི་སྐབས་འདིར། ས་ཁུལ་འདི་ཡང་དེ་ལས་མ་འདས་པར། དེ་སྔོན་དམངས་ཁྲོད་དུ་དར་ཁྱབ་ཆེ་བའི་བྱིས་པའི་རྩེད་མོའི་རྣམ་གྲངས་མི་ཉུང་བ་ཞིག་ཉམས་རྒུད་དུ་སོང་དང་འགྲོ་མུས་སུ་མཆིས། ཡ་ཡ། ཉི་ས་སོང་། ཉི་ས་སོང་། འདི་འུ་ཚོ་ལུག་གི་གོང་བ་གི་ལྕགས་རེད། འདི་ཡང་ལྕགས་ཟེར། ལྕགས་ནི་ཐེ་གེ་ལྕགས་གི་མགོ་ནང་ལོག་ནོ་རེད། འདི་ལྕགས་རེད། འདི་ལྕགས་ཐེ་གེ་འདི་ལྕགས་གི་མགོ་ནང་ནས་གོང་བ་གཉིས་ཀྱི་མགོ་ནང་ཁུར་ཁུར་ནས་ལོག་ལ་ཀ་ནོ་ནོ་མ་རེད། ཐེ་གེ་འདི་མོ་སྣ་སྒོ་བཞི་ཡོད་ནི་རེད། ད་འདི་ཡིན་རྟ་རེད་མོ། འདི་ཡང་བོང་ལུ་ཟེར་གོ་ནི་རེད། ད་བོང་ལུ་ཟེར་གོ་ནི། འདི་ལུག་ཟེར་གོ་ནི་རེད། ད་འདི་ར་མ་ཟེར་གོ་ནི་རེད། ད་ཐེངས་ཤིག་ད་འདི་མོ་འབད་ཅི་ཡོད། ག་མོ་བ་ད་ག་ཡ་སོང་གི། འདི་ཐེ་གེ་འདོགས་འདི་ད་ག་ཡིན་ན་བཟོ་ཁ་སྲོག་ཆགས་དྲུག་ཡིན་ཟེར་གོ། སྲོག་ཆགས་དྲུག་ཡིན། སྲོག་ཆགས་རིགས་འདྲ་རིགས་འདྲ་གཉིས་རེ་བཞག་གོ། ད་ཁོ་ནི་འདི་རེ་ནི་ཡིན་ན་འདི་ཧ་ཅང་བཏང་ན་ད་ཁུར་མ་ཟིག་ལེན་གོ། འདི་ཁོ་འདི་ངས་ད་ངས་ཐེ་ངས་བླངས་བཏང་ཟིག། ད་ནི་ང་ཐོབ་སོང་ཟིག། ད་སང་ལ་ནི་ད་འདི་ཁོ་ནི་འདི་ཧ་བཞག་གོ། དཔེ་ཅི་རེད། ཁོ་ནི་ངས་འདི་ལུག་ཟིག་ར་ར་ཟིག་ར། ད་རིགས་འདྲ་ཏག་ཏག་བ་ད་ནི་འཕྲོག་རེས་ར། ད་ལུག་ཏག་ཏག་ར་རེད། འདི་འཕྲོག་རེས་རེད། འཕྲོག་རེས་མི་གཅིག་ལ་ཟིག། ཆི་ཟིག་རེད་ཟེར་ན་འདི་རིགས་འདྲ་ཏག་ཏག་ར། གཞུང་གི་ནང་གི་མི་གཅིག་ན་དཔེར་ན་བཞི་ཐེ་གེ་བཞི་འདི་དཔེར་འདི་ཐེ་གེ་བཞི་དང་གསུམ་གི་སྐབས་སུ་བྱུང་གི། ཡང་ཆི་ཟིག་ཐེ་གེ་ནི་ར་ལུག་སོགས་སྲོག་ཆགས་ཀྱི་རྗེ་ངར་དང་རྐང་མགོ་འདྲེན་མཚམས་ཀྱི་རུས་པ་རྡོག་པོ་དེ་ཡིན་ཞིང་། དེ་ཉིད་གཙང་མར་བཏོག་ཅིང་བརྡར་བ་ལས་རྩེད་ཆས་འདི་གྲུབ་ལ། དེ་ཡང་རུས་རྡོག་འདི་ལ་ཕྱོགས་དྲུག་ཡོད་པ་ལས། དེ་དག་རེ་རེ་བཞིན་སྲོག་ཆགས་རེ་ལ་ངོས་འཛིན་པ་སྟེ། དཀྱིལ་ཁུལ་དུ་ལྷུང་བའི་ཕྱོགས་དེ་ནི་ར་དང་། དེའི་ལྡོག་ཕྱོགས་ནི་ལུག། འགྲམ་གཉིས་ལས་ངོས་སྙོམས་པའི་ཕྱོགས་དེ་ནི་བོང་བུ་དང་། དེའི་ལྡོག་ཕྱོགས་ནི་རྟ། སྣེ་གཉིས་ལས་ཡར་འཁྱིལ་ཡོད་པ་ནི་སེང་གེ་དང་། དེའི་ལྡོག་ཕྱོགས་ནི་སྒང་ལ་ངོས་འཛིན་པ་རེད། འདིའི་རྩེད་སྟངས་ལ་རྒྱུན་མཐོང་གི་སྣ་ཁ་གཉིས་ཡོད་ལ། མང་རྒྱག་དང་ལྔ་རྒྱག་ཡིན། དེ་ཡང་མང་རྒྱག་ནི་ཐེ་གེ་ 30 40འམ་དེ་ལས་མང་བ་ཇི་ཙམ་རྩེས་ཀྱང་རུང་བ་དང་། ལྔ་རྒྱག་ནི་ངེས་པར་དུ་ཐེ་གེ་ལྔ་རྒྱག་དགོས། འདི་རྩེ་མཁན་གྱི་མི་གྲངས་ལ་ཚོད་འཛིན་མེད་པར། ཉིན་གཉིས་ཀྱི་ཡན་ཆད་དུ་རྩེ་ན་ཡང་ཆོག། སྒྲིག་སྲོལ་དང་གོ་རིམ་གྱི་ཐད་ནས། མང་རྒྱག་གི་སྐབས་ཚང་མས་ཐོག་མར་ཐེ་གེ་མང་བའི་ཁྲོད་ནས་རང་ཉིད་ལ་གཏན་འབེབས་བྱས་ཐེ་གེ་རེ་བསལ་དགོས་ལ། དེ་ནི་མྱི་གང་རུང་ཞིག་གིས་གཏན་འབེབས་ཀྱི་ཐེ་གེ་དེ་དག་ས་ལ་གཏོར་རྗེས། དེ་ལས་སུ་ཞིག་གི་གཏན་འབེབས་ལ་སྲོག་ཆགས་རྟ་བབས་ཡོད་ན། དེ་ནི་ཐོག་མར་རྒྱག་མཁན་ཡིན་ལ། དེ་ནས་ཡང་དང་བསྐྱར་དུ་གཏོར་ནས་རྟ་བབས་པའི་སྔ་གཞུག་ལྟར་གོ་རིམ་གྱིས་རྒྱག་དགོས། རྒྱག་མཁན་གྱིས་ཐེ་གེ་མང་བོ་ས་ལ་གཏོར་བ་དང་། སྲོག་ཆགས་དྲུག་པོ་ལས་ཆ་འགྲིག་ཕན་ཚུན་རྒྱག་དགོས། སྤྱིར་བཏང་དུ་སེང་གེ་དང་སྒང་འབབ་པ་ཅུང་ཉུང་། སྲོག་ཆགས་ཆ་གཉིས་ཐུག་རྒྱག་པའི་སྐབས་ཐེ་གེ་གཞན་ལ་ཐུག་ན་མི་ཆོག་པ་དང་། དེ་གཉིས་ལས་གཅིག་ལེན་དགོས་ཤིང་། དེ་ནི་རང་ལ་ཐོབ་པར་བརྩི་བ་དང་། དེ་ལྟར་ལེན་པའི་ཚེ་ན་ཐེ་གེ་གཞན་པ་བགོས་ན་མི་ཆོག། གལ་ཏེ་ཐུག་རྒྱག་པའི་སྐབས་དང་ལེན་པའི་སྐབས་སུ་དམིགས་གཏད་ཀྱི་ཐེ་གེ་དེ་ལས་གཞན་པ་གང་རུང་ཞིག་བགོས་ན། སྒྲིག་སྲོལ་དང་འགལ་ནས་རྒྱག་མཁན་དེ་ཉིད་ཐེངས་དེར་རྒྱག་པའི་གོ་སྐབས་ཤོར་བར་བརྩི། དེ་ལྟར་རེས་མོས་སུ་མྱི་རེ་རེས་ཐང་ལ་གཏོར་ཅིང་། མཐའ་མཇུག་སུས་བླངས་ཡོད་པའི་ཐེ་གེའི་གྲངས་ཀ་མང་ན་དེ་ཉིད་རྒྱལ་བར་བརྩི་བ་ཡིན། ལྔ་རྒྱག་གི་སྐབས་སུ། རྒྱག་མཁན་ཚོས་གཏན་འབེབས་ཀྱི་གོ་རིམ་ལྟར་རྒྱག་དགོས་ཤིང་། རྒྱག་ཐེངས་གཅིག་གིས་ཐེ་གེ་ལྔ་བོ་ལེན་མ་ཐུབ་ན། ཐེངས་དེར་རྒྱག་མཁན་དེ་ཕམ་པར་བརྩི་བ་ཡིན། གཞན་དུ་ན། འདིའི་རྩེད་སྲོལ་ཁྲོད་དུ་ ཐང་ལ་གཏོར་རྗེས། ཐེད་ཀེ་ཚང་མ་སྲོག་ཆགས་རིགས་འགྲེར་བབས་ཡོད་ན། དེའི་སྐབས་སུ་གཉིས་རེ་བྱས་ཏེ་ཐིག་རྒྱག་མི་དགོས་པར། ཐད་ཀར་རྒྱག་མཁན་ཚང་མས་ལག་ལ་གང་ཐད་འཕྲོག་རེས་བྱེད་པས་ཆོག། རྩེད་སྲོལ་འདིའི་ཁྲོད། རྒྱལ་བའི་ཕྱོགས་ཀྱི་ཕམ་ཕྱོགས་ལ་ཐེད་ཀེའི་མང་ཉུང་ལྟར་མཛུབ་རྟགས་བྱས་ཏེ་ཆད་པ་གཅོད་པ་ཡིན། ཐེ་བོ་རྩི་ཚུལ་འདི་ནི་ས་ཁུལ་གཞན་ན་ཡོད་པ་དང་ཕལ་ཆེར་འདྲ་ལ། ས་ཁུལ་འདི་ནས་ཐེ་བོ་འདི་ཕལ་ཆེར་ཞི་མོ་རྣམས་ཀྱི་རྩེད་མོའི་རྣམ་གྲངས་ཤིག་ཡིན། རྩེད་ཆས་འདིའི་དབྱེ་བའི་ཐད་ནས་རྩིད་པ་དང་ར་སྤུ། བྱ་སྤུ་སོགས་རྒྱུ་ཆ་འདྲ་མིན་ལས་བཟོས་པའི་སྣ་ཁ་ཁ་ཤས་ཡོད་ལ། བཟོ་ཚུལ་ནི་བྱ་སྤུའམ་རྩིད་པ་ཆེན་པོ་ཞིག་དོང་ཙེའི་བུ་ག་རུ་བརྗེས་ཤིང་། དེའི་དཀྱིལ་དུ་སྟག་པ་སོགས་ཤིང་སྲ་མོ་ཞིག་བསྡམས་ནས་སྲ་མོར་བསྡམས་རྗེས་རྐང་བས་བརྩི་བ་ཡིན་ལ། དེ་ལ་བརྩི་ཚུལ་གྱི་འགུལ་སྟངས་ཐད་བོད་རྩི་དང་རྒྱ་རྩི། ཧོར་རྩི་སོགས་ཡོད་པར་མངོན། རྩེད་ཆས་འདི་མྱི་གཉིས་ཀྱིས་རྩེ་ཆོག་ལ། མྱི་མང་བོ་ཕྱོགས་གཉིས་སུ་བགོས་ནས་རྩེས་ཀྱང་ཆོག། མཇུག་མཐར་ཕྱོགས་གང་གི་རྩིས་པ་མང་ན་དེ་ཉིད་རྒྱལ་བར་བརྩི་བ་ཡིན་ལ། རྒྱལ་ཕྱོགས་ལ་དཔོན་པོ་དང་ཕམ་ཕྱོགས་ལ་གླ་བ་ཟེར། གླ་བའི་ཆད་པ་ལ་དཔོན་པོ་གོམ་པ་10་ཙམ་གྱི་ས་ལ་ཁུར་བའམ། དཔོན་པོས་མཐེ་བོ་གནམ་ལ་འཕངས་ནས་རྐང་བའི་ཤུགས་ཀྱིས་རྒྱང་རིང་དུ་འཕེན་ལ། གླ་བས་དེའི་ས་ལ་མ་ཐུག་བར་འཛིན་དགོས། འདྲ་མི་འདྲ་ཟིག་ད་གཉིས་རེ་གཉིས་རེ་ལེན་རྒྱུ་རེད། ད་གོ་ལ་གསུམ་པ་ན་གསུམ་འདྲ། ཆ་རྡེའུ་ཞེས་པ་ནི། རྡེའུ་ཡིས་གྲུབ་པའི་རྡོ་བའི་རྩེད་ཆས་རིགས་ཤིག་ཡིན་ཏེ། ད་ལྟའི་དུས་སུ་འདི་ཡི་རྩེད་རྒྱུན་ཧ་ལམ་ཆད་པར་ཉེ། དེ་ནི་རྡེའུ་རུ་རུ་ལྔ་ཡིས་གྲུབ་པ་དང་། དེ་ལ་སྡེ་བ་ཁ་ཤས་ཀྱི་རྩེད་སྲོལ་མི་གཅིག་ན་ཡང་། སྤྱིར་བཏང་གི་འགུལ་སྟངས་ཕལ་ཆེར་མཚུངས་པར་རིགས། དེ་ཡང་རྡེའུ་གཅིག་གནམ་ལ་འཕངས་ཤིང་། འཕྲོ་མ་བཞི་བོ་ས་ལ་གཏོར་ནས་རེ་རེ་བཞིན་ས་ནས་འཐུ་བ་ཡིན། གནམ་ལ་འཕངས་པ་དེའི་མྱིང་ལ་མགོ་རྡེའུ་ཟེར། མགོ་རྡེའུ་གནམ་ལ་འཕངས་ནས་ཐང་གི་རྡེའུ་གཅིག་རེ་གཅིག་རེ་བྱས་ཏེ་འཐུ་བ་ལ་ཁེར་ར་དང་། གཉིས་རེ་འཐུ་བ་ལ་གཉིས་ར། གསུམ་ཆབས་གཅིག་ཏུ་བཏུས་ཤིང་། གཅིག་གཞུག་ནས་འཐུ་བ་ལ་གསུམ་ར། བཞི་བོ་མཉམ་གཅིག་ཏུ་འཐུ་བ་ལ་སྤར་ར། དེ་ནས་རྡེའུ་ལྔ་བོ་ལག་མཐིལ་ལ་བླངས་ནས་སེམས་ཆུང་གིས་གནམ་ལ་འཕངས་ཤིང་། མཛུ་གུའི་སྟེང་དུ་བླངས་རྗེས་སླར་ཡང་དཔའ་བོར་འཛིན་པ་ལ་མགོ་ལེབ་ཟེར་ལ། དེ་ནས་མགོ་རྡེའུ་གནམ་ལ་འཕེན་ཞོར་རྡེའུ་གཞན་པ་རེ་རེ་བཞིན་མཛུབ་ཆུང་དང་སྲིན་མཛུབ་བར་ནས་ཐང་ལ་འཇོག་པ་ལ་གཏུག་གཏོང་། མགོ་རྡེའུ་གནམ་ལ་འཕངས་ཤིང་། རྡེའུ་གསུམ་ཐང་ལ་བཞག་ནས་ལག་གི་རྡེའུ་དེ་བརྗེ་སྤོར་བྱེད་པ་ལ་རྡེའུ་སྤོར། ཐང་གི་རྡེའུ་རྣམས་མགོ་རྡེའུ་དང་མཉམ་དུ་ལེན་པ་ལ་ཆར་ཆོར། རྡེའུ་གསུམ་གྱི་ཐོག་ཏུ་རྡེའུ་གཅིག་དགུའི་ཚུལ་དུ་འཇོག་པ་ལ་དགའ་གཏོད་ཅེས་ཟེར་ལ། གོ་རིམ་གཅིག་བརྒྱབ་ཚར་ན་ཕ་རོལ་པོར་སྒ་གཅིག་གཏད་པར་བརྩི་ལ། སྒ་འཁུར་མཁན་གྱིས་སྒ་གཏོད་མཁན་གོམ་པ་བཅུ་ཙམ་ལ་འཁུར་བའམ། ཆ་རྡེའུ་ཡིས་ལག་པའི་ཚིགས་རིས་ཀྱི་སྟེང་དུ་རྒྱག་པ་སོགས་ཀྱི་ཆད་པ་གཅོད་དགོས། སྒྲིག་སྲོལ་འདི་ནི་རྒྱག་པའི་གོ་རིམ་ཁྲོད་དུ་མགོ་རྡེའུ་ཐང་ལ་ལྷུང་བའམ་རྡེའུ་ཐང་ནས་མ་ལོན་ན་ཤོར་སོང་བར་བརྩི་བ་ཡིན། ཐིག་སྐུད་འདྲེན་པའི་རྩེད་སྲོལ་འདི་ནི། ཐིག་སྐུད་ཨ་ལོང་ཅན་ཞིག་མཛུ་གུའི་མགོ་ནས་འདྲེན་ཚུལ་ཞིག་དང་། རྩེད་མོ་འདི་ནི་མྱི་གཉིས་ཀྱིས་རྩེ་བ་ཡིན་ལ། དེ་ཡང་གཅིག་གི་མཛུབ་མགོ་ནས་གཅིག་གིས་བླངས་ཤིང་། རི་མོའི་དབྱིབས་སྣ་མང་གིས་འདྲེན་པ་ཞིག་ཡིན། དོན་དངོས་སུ་འདི་ནི་རི་ཤོའི་འགྲན་བསྡུར་ཞིག་ཀྱང་ཡིན་ནོ། ཅི་ཤུ་ཅིག་ཐུར་མ་ཟིག་གྲ་མ་ཟིག་འདུག་ཟེར། འདི་ཆི་རེད། རྩེ་སྲོལ་འདི་ནི་མྱི་དུ་རྩེས་ན་ཡང་ཆོག་ལ། དེ་ཡང་རང་རང་གི་དོང་ཙེ་གྱང་ངོས་ལ་འཕངས་ནས། སུས་དེ་མར་འདྲུ་བ་ཐག་རིང་ན། དེ་རང་ཉིད་ཀྱི་དོང་ཙེ་ཡོད་སའི་གནས་དེ་ནས། དེའི་ཞུ་མ་དེ་དོང་ཙེ་ལ་རྒྱག་དགོས་ཤིང་། གལ་ཏེ་ཁེལ་སོང་ན། ཞུ་མ་དེའི་དོང་ཙེ་དེ་རང་ཉིད་ལ་ཐོབ་པར་བརྩི་ལ། དེ་ནས་མུ་མཐུད་དུ་དེའི་ཞུ་མའི་དོང་ཙེ་ལ་རྒྱག་དགོས། གལ་ཏེ་མ་ཁེལ་ན། གཞན་པས་དོང་ཙེ་ལེན་མ་ཐུབ་པས་གོ་སྐབས་ཤོར་སོང་བར་བརྩི་བ་ཡིན། འདི་ནི་དོན་དངོས་སུ་རྒྱུག་རྩལ་འགྲན་པའི་རྩལ་སྦྱོང་གི་རྩེད་མོའི་རྣམ་གྲངས་ཤིག་སྟེ། དེར་འགྲོ་མཁན་དང་བདའ་མཁན་གཉིས་ཡོད་ལ། བདའ་རེས་མ་བྱས་གོང་ནས་འགྲོ་མཁན་དེ་ལ་མ་ས་ཞེས་ངལ་གསོ་སའི་ངེས་གཏན་གྱི་གནས་ཤིག་གཏན་འཁེལ་བྱས་ཡོད། དེ་ཡང་འགྲོ་མཁན་དེའི་ཁ་ནས་ཨ་ཞེས་སྐད་འདོན་བཞིན་འགྲོ་དགོས་ཤིང་། བདའ་མཁན་གྱིས་དབུགས་རིང་ཐེངས་གཅིག་ལ་ཟིན་པར་བྱེད་དགོས། གལ་ཏེ་འགྲོ་མཁན་ཐང་ཆད་པ་སོགས་བྱུང་ན། མྱུར་དུ་མ་སར་ལོག་ནས་ངལ་གསོས་ཆོག་ལ། དེར་ཐོན་ན་བདའ་མཁན་གྱིས་བཟུང་མི་ཆོག། ངལ་གསོས་རྗེས་མུ་མཐུད་དུ་བདས་ཆོག། དེ་ལྟར་མ་སར་ཐེངས་གསུམ་ལོན་རག་བར་མ་ཟིན་ན། སྔོན་གྱི་བདའ་མཁན་བྲོས་ནས་འགྲོ་མཁན་གྱིས་བདའ་དགོས། བདའ་རེས་བྱེད་པའི་གོ་རིམ་ཁྲོད། འགྲོ་མཁན་གྱིས་ཨ་ཞེས་པའི་སྐད་ཆད་པའམ། བདའ་མཁན་གྱིས་བཟུང་ཐུབ་སོང་ན། དེའི་ཆད་པ་ལ་གོམ་པ་ 10 ཙམ་གྱི་ས་ལ་འཁུར་དགོས། རྩེ་སྲོལ་འདི་ནི་མྱི་དུ་རྩེས་ན་ཡང་ཆོག་པའི་རྩེད་མོའི་རྣམ་གྲངས་ཤིག་ཡིན་ཏེ། ཐོག་མར་རང་ཉིད་ཀྱི་རྐ་ལ་རྟ་སྒ་ཞིག་ངེས་གཏན་གྱི་ས་ཞིག་ཏུ་འབེན་དུ་བཙངས་དགོས་ཤིང་། དེ་ནས་གོམ་པ་བདུན་བརྒྱད་ཙམ་གྱི་ས་ནས་རྟ་སྒ་གཞན་ཞིག་གི་འབེན་ལ་རྒྱག་དགོས། བཙང་བྱའི་འབེན་གྱི་མདུན་གྱི་གོམ་པ་གཉིས་གསུམ་གྱི་ས་ན་བར་ཐག་ཅིག་ཡོད་པ་དང་། བཙངས་ཡོད་པའི་རྟ་སྒ་ལ་འབེན་དང་། རྒྱག་བྱེད་ཀྱི་རྟ་སྒ་དེའི་མྱིང་ལ་ཡོག་ཟེར། རྩེད་སྟངས་ལ་སྣ་ཁ་གཉིས་ཡོད་དེ། གཅིག་ནི་རྒྱག་མཁན་ཚང་མས་འབེན་ལ་རྒྱག་པ་དེར་ཀུ་མི་ཅོ་ཟེར་བ་དང་། ཅིག་ཤོས་ནི་རྒྱག་མཁན་དང་པོ་དེས་འབེན་ལ་རྒྱག་དགོས་ཤིང་། གཞན་ཚང་མས་དེའི་ཡོག་ལ་རྒྱག་པ་ཞིག་དང་། དེར་ཀ་ཅོ་ཟེར། ཀུ་མི་ཅོ་གི་སྐབས་སུ་རྒྱག་མཁན་ཚོས་འབེན་རེ་རེར་བརྒྱབ་ནས་ཁེལ་སོང་ན། དེ་ནི་རང་ལ་ཐོབ་པར་བརྩི་ལ། ཀ་ཅོ་གི་སྐབས་སུ་རྒྱག་མཁན་དང་པོས་འབེན་ལ་རྒྱག་དགོས་ཤིང་། འཕྲོ་མ་དག་གིས་འབེན་ལ་མི་རྒྱག་པར་རྒྱག་མཁན་དང་པོའི་ཡོག་ལ་རྒྱག་དགོས་ལ། གལ་ཏེ་ཁེལ་སོང་ན་འབེན་ལ་བཙངས་ཡོད་པའི་རྟ་སྒ་ཚང་མ་རང་ལ་ཐོབ་པར་བརྩི་བ་ཡིན། རྩེད་སྲོལ་འདི་ནི་མྱི་དུ་རྩེས་ན་ཡང་ཆོག་པའི་རྩེད་མོའི་རྣམ་གྲངས་ཤིག་ཡིན་ཏེ། ཐོག་མར་རང་ཉིད་ཀྱི་རྐ་ལ་རྟ་སྒ་ཞིག་ངེས་གཏན་གྱི་ས་ཞིག་ཏུ་འབེན་དུ་བཙངས་དགོས་ཤིང་། དེ་ནས་གོམ་པ་བདུན་བརྒྱད་ཙམ་གྱི་ས་ནས་རྟ་ དར་སྒ་གཞན་ཞིག་གི་འབེན་ལ་རྒྱག་དགོས། གཙང་བྱའི་འབེན་གྱི་མདུན་གྱི་གོམ་པ་གཉིས་གསུམ་གྱི་ས་ན་བར་ཐིག་ཅིག་ཡོད་པ་དང་། གཙང་ཡོད་པའི་དར་སྒ་ལ་འབེན་དང་། རྒྱག་བྱེད་ཀྱི་དར་སྒ་དེའི་མིང་ལ་ཡོག་ཟེར། རྩེད་སྟངས་ལ་སྣ་ཁ་གཉིས་ཡོད་དེ། གཅིག་ནི་རྒྱག་མཁན་ཚང་མས་འབེན་ལ་རྒྱག་པ་དེར་ཀུ་མི་ཇོ་ཟེར་བ་དང་། ཅིག་ཤོས་ནི་རྒྱག་མཁན་དང་པོ་དེས་འབེན་ལ་རྒྱག་དགོས་ཤིང་། གཞན་ཚང་མས་དེའི་ཡོག་ལ་རྒྱག་པ་ཞིག་དང་། དེར་ཀ་ཇོ་ཟེར། ཀུ་མི་ཇོ་གི་སྐབས་སུ་རྒྱག་མཁན་ཚོས་འབེན་རེ་རེར་བརྒྱབ་ནས་ཁོས་སོང་ན། དེ་ནི་རང་ལ་ཐོབ་པར་བརྩི་ལ། ཀ་ཇོ་གི་སྐབས་སུ་རྒྱག་མཁན་དང་པོས་འབེན་ལ་རྒྱག་དགོས་ཤིང་། འཕྲོ་མ་དག་གིས་འབེན་ལ་མི་རྒྱག་པར་རྒྱག་མཁན་དང་པོའི་ཡོག་ལ་རྒྱག་དགོས་ལ། གལ་ཏེ་ཁོས་སོང་ན་འབེན་ལ་གཙང་ཡོད་པའི་དར་སྒ་ཚང་མ་རང་ལ་ཐོབ་པར་བརྩི་བ་ཡིན། རྩེད་མོའི་རྣམ་གྲངས་འདིར་མྱི་གྲངས་ཀྱི་ཚོད་འཛིན་མེད་པ་སྟེ། གལ་ཏེ་མྱི་ལྔ་དྲུག་ཙམ་གྱི་ཡན་ཡོད་ན་རྩེ་ཆོག་པ་ཡིན། རྩེད་མཁན་གྱི་མྱི་རྣམས་སྐོར་སྐོར་བྱས་ཏེ་ཐང་ལ་ཙོག་རྗེས། མྱི་ཞིག་གི་ལག་ཏུ་རྡོ་ཆུང་ཆུང་ཞིག་བཟུང་ནས། ཙོག་ཡོད་པའི་མྱི་རྣམས་ཀྱི་ཕྱི་རོལ་ནས་བརྒྱུགས་ཤིང་། རྡོ་དེ་མྱི་ཞིག་གི་རྒྱབ་ལ་ཁ་རོག་པ་བཞག་རྗེས་སྐོར་བ་བྱེད་ཞོར་འགྲོ་དགོས། རྡོ་ལྟག་རྒྱབ་ཏུ་བཞག་པའི་མྱི་དེས་འཇོག་མཁན་དེའི་རྗེས་དེད་ནས་བདའ་དགོས་ལ། སྐོར་སྐོར་ལ་སྐོར་བ་གསུམ་རྒྱག་རག་བར་མ་ཟིན་ན། བདའ་མཁན་གྱི་མྱི་དེ་གོར་མའི་དཀྱིལ་དུ་ཡོང་ནས་རྩེད་རིགས་ཤིག་འཁྲབ་སྟོན་བྱེད་པའམ། དགོད་གཏམ་ཐུང་ངུ་ཞིག་ཤོད་པ་སོགས་གང་རུང་བྱེད་དགོས་པ་དང་། དེ་ནས་མུ་མཐུད་དུ་སྔར་བཞིན་རྩེད་མོ་སྤེལ་ཆོག། དེ་ཡང་འཇོག་བྱའི་རྡོ་དེ་ཙོག་ཡོད་པའི་མྱིའི་རྒྱབ་ཏུ་བཞག་པས་སྐེད་པ་རྡོ་འཇོག་ཅེས་ཟེར་བ་ཡིན། རྩེད་མོ་འདི་རྩེ་བ་ལ་རྩེད་མཁན་གྱི་མྱི་གྲངས་ཚོད་འཛིན་མེད་ལ། དེ་ཡང་རྩེད་མོ་འདིའི་ཁྲོད་མྱི་སྣ་ཁ་ཤས་ཡོད་པ་སྟེ། ཨ་ཁུ་སྤྱང་ཀི་དང་ཨ་མ་མ་མོ། ལུ་གུ་རྣམས་སོ། རྩེད་སྲོལ་ནི། ལུ་གུ་རྣམས་ཨ་མ་མ་མོའི་རྗེས་མཐུད་དེ་སྒྲིག་དགོས་ཤིང་། ཐོག་མར་སྤྱང་ཀིས་མི་མངོན་ས་ཞིག་ནས་དབུགས་རིང་ཞིག་བརྒྱབ་པ་ན། མ་མོས་ལུ་གུ་རྣམས་ལ། ཨ་ཁུ་སྤྱང་ཀི་ཐོན་ད་རེམ་མ་ཙོག་ཞེས་བཤད་ཅིང་། ཡང་སྤྱང་ཀིས་དབུགས་རིང་ཞིག་བཏོན་པ་ན། མ་མོས་ལུ་གུ་རྣམས་ལ། ཨ་ཁུ་སྤྱང་ཀི་ཐོན་ད་རེམ་མ་ལོངས་ཞེས་བཤད། དེ་ནས་སྤྱང་ཀིས་མིག་གཅིག་བཙུམས་ཤིང་རྐང་བ་བཅོས་པ། ཁ་ལ་མ་མོ་ཞིག་གི་རྐང་ཡས་ཤིག་ཟ་བཞིན་ལུག་ཁྱུའི་སྔོན་ལ་ཐོན་ཞིང་། ཨ་མ་མ་མོ་དང་ཁ་བརྡ་ཐུང་ཐུང་ཞིག་བྱེད་པ་ཡིན། དེ་ནས་སྤྱང་ཀི་མ་མོའི་གཡས་དང་གཡོན་ནས་རྒྱུགས་ཤིང་། ལུ་གུ་ཁྱུའི་རྗེས་མ་འཛིན་ཐུབ་ཐབས་བྱེད་ཅིང་། མ་མོས་ལུ་གུ་རྣམས་ལ་སྲུང་སྐྱོབ་བྱ་ཆེད་ཅི་ཐུབ་ཀྱིས་སྤྱང་ཀི་འགོག་དགོས། དེ་ལྟར་སྤྱང་ཀིས་བཟུང་བའི་ལུ་གུ་རྣམས་ཀྱིས་འགྲམ་ཞིག་ནས། ཨ་ཁུ་སྤྱང་ཀི་མྱིག་ལ་བལྟས་ན་བྱ་ར་རེད། རྐང་བ་ཡ་གཅིག་ཇོ་བོ་རེད། ཨ་ཁུ་སྤྱང་ཀི་ཤ་ཟོས་ན་ནུས་མེད་པོ་ཞེས་སྡིགས་དམོད་བྱེད་པ་དང་། ལུ་གུ་རྣམས་བཟུང་ཚར་རྗེས་ཨ་མའི་མགོ་ལ་སོ་འབྲད་བྱེད་པ་ཞེས་སོ་བརྟག་བྱེད་ཁུལ་བྱེད་པ་ཡིན། ང་མ་མོ་གང་ཆག་ཟ་གི་འཇུག་གོ། འདི་རེད། རྣམ་གྲངས་འདི་ཡང་རྩལ་སྦྱོང་གི་རྣམ་གྲངས་ཀྱི་ཁོངས་སུ་གཏོགས་ལ། དེང་སང་ད་རུང་ཉམས་དམས་སུ་སོང་མི་འདུག་སྟེ། ཐག་དུམ་ཞིག་གི་ཐོག་ནས་གདེང་བཞིན་རྩེ་བའི་རྩེད་མོའི་རྣམ་གྲངས་ཡིན། འདིའི་འགུལ་སྟངས་ཀྱི་ཐད་ནས་མྱི་གཅིག་རེ་ལྡང་བ་དང་གཉིས་རེ་ལྡང་བ་སོགས་ཁ་ཤས་སུ་སྣང་ངོ་། རྩེད་སྲོལ་འདི་ནི་ཕལ་ཆེར་དེང་གི་ཐང་འཐེན་དང་འདྲ་ལ། དེ་ནི་གཙོ་བོ་ཤེད་ཤུགས་འགྲན་བསྡུར་བྱེད་པའི་རྩལ་སྦྱོང་གི་རྩེད་མོའི་རྣམ་གྲངས་ཤིག་ཡིན། ཐོག་མར་མྱི་གྲངས་མང་ཉུང་མེད་པར་ཁག་གཉིས་སུ་བགོས་རྗེས། ཕྱོགས་གཉིས་ཀའི་ཤེད་ཅན་རེ་རེ་ཁ་གཏད་དུ་ལངས་ནས། གཅིག་གཅིག་གི་སྐ་རགས་ཀྱི་སྲིབ་ལ་ལག་པ་བརྒྱབ་ཅིང་། གཞན་པ་ཚོས་དེ་གཉིས་ཀྱི་རྗེས་མཐུད་དེ་སྐ་རགས་སྲིབ་ལ་འཇུས་ནས་ཕྱོགས་གཉིས་སུ་འཐེན་དགོས། སུ་ཚང་ལ་ཤེད་མང་ཆེ་ན་དེ་ཚང་གི་གྲལ་འགྲོ་ལ། ཐེངས་གསུམ་གྱི་རྗེས་ནས་རྒྱལ་ཕམ་གྱི་དབྱེ་བ་ཐག་གཅོད་ཐུབ། ད་ཏོ་ལོ་ཞེས་པའི་ཐ་སྙད་འདི་ནི། བོད་སྐད་རྣལ་མོ་ཞིག་ཡིན་མིན་གྱི་བརྡར་ཤ་གཅོད་དཀའ་ལ། སྡེ་བ་ཁ་ཤས་ཀྱིས་ཨ་ཏོ་ལོའང་ཟེར། གང་ལྟར་ས་ཁུལ་འདིར་སྔོན་ཆད་ནས་དར་ཁྱབ་ཆེ་བའི་བྱིས་པའི་རྩེད་མོའི་རྣམ་གྲངས་ཤིག་ཡིན། དེ་ལ་དབྱེ་བ་ཁ་ཤས་ཡོད་ཅིང་འགུལ་སྟངས་ཕལ་ཆེར་རིགས་འདྲ་ཡིན། འདི་མྱི་གཉིས་དང་གསུམ་བཞི་སོགས་གང་རུང་གིས་རྩེ་ཆོག་པ་དང་། རྩེ་སྲོལ་ནི། ཐང་ལ་རྟགས་བརྒྱབ་ནས་རྡོ་ལེབ་ཆུང་ཆུང་ཞིག་དྲ་མིག་དང་པོར་བཞག་ནས། རྐང་བ་ཡ་གཅིག་བསྐུམ་ཞིང་ཡ་གཅིག་གི་སྣེ་མོས་རྡོ་ལེབ་དེ་རིམ་གྱིས་དྲ་མིག་གཉིས་པ་དང་གསུམ་པར་རིམ་གྱིས་འདེད་པ་ཞིག་དང་། དྲ་མིག་ཆེས་མཐོ་ཤོས་སུ་སླེབས་ན། ཡར་བསྐུམ་པའི་རྐང་བ་དེ་མར་ཕབ་ཅིང་ཕྱིར་འཁོར་ཏེ་རྐང་སྣེ་ཅུང་ཤུགས་ཆེན་པོས་རྡོ་ལེབ་དེ་ཞོལ་གྱི་དྲ་མིག་ཏུ་གཡུག་དགོས་པ་དང་། དྲ་མིག་གང་ལ་བབས་ན་དེར་ངེས་གཏན་གྱི་མིང་རེ་དང་འགུལ་སྟངས་འདྲ་མིན་རེ་རྩེ་རྒྱུ་ཡོད་པ་སྟེ། དྲ་མིག་སོ་སོའི་མིང་ནི། གཅིག་གོན་པ། གཉིས་གཏུག་པ། གསུམ་རྐང་ཆག་བཞི་བྱ་ར། ལྔ་ཨ་མ་ཟླ་དང་། རྟགས་ཀྱི་ཕྱི་རོལ་ལ་ཕྱིར་བཅད། གལ་ཏེ་རྡོ་ལེབ་གཡུགས་ནས་དྲ་མིག་དང་པོར་བབས་ན། ཐད་ཀར་གོམ་པ་སྤོས་ཏེ་ཡོང་ནས་རྡོ་ལེབ་བླངས་ཆོག་ལ། གཉིས་པར་བབས་ན། རྐང་སྣེ་གཅིག་ཐོག་གཅིག་ལ་བརྩེགས་ནས་གནམ་ལ་ལྡིང་བཞིན་ཡོང་ནས་རྡོ་ལེབ་ལེན་དགོས། གསུམ་པའི་སྐབས་སུ་རྐང་བ་གཅིག་རྒྱབ་ལ་བསྐུམ་ཞིང་ལག་པས་བཟུང་རྗེས་ལྡིང་བཞིན་ཡོང་ནས་རྡོ་ལེན་དགོས། བཞི་བའི་སྐབས་སུ་མིག་བཙུམ་ཞིང་ལག་སྙོབ་ཀྱིས་རྡོ་ལེབ་བླངས་རྗེས་བྱ་རའི་ཚུལ་དུ་གོམ་པ་རེ་རེ་བཞིན་སྤོས་ཏེ་དྲ་མིག་དང་པོའི་ཕྱི་ལ་འབུད་དགོས། དྲ་མིག་གི་ཕྱི་རོལ་དུ་གཡུགས་ན་ཕྱིར་ནུར་གྱིས་འགྲོ་དགོས། རྩེད་མོའི་གོ་རིམ་ཁྲོད། རྐང་བའི་རྟགས་ཀྱི་ཐོག་ཏུ་སྤོས་པའམ་རྡོ་ལེབ་རྟགས་ནང་དུ་འཁེལ་བ་སོགས་བྱུང་ན་ཤོར་སོང་བར་བརྩི་བ་ཡིན། རྩེད་མོའི་རྣམ་གྲངས་འདིར་ས་ཆ་ལ་ལས་ཧད་ཡོ་སྣར་ཡོ་ཟེར་ཞིང་། མྱི་གཉིས་རེས་ཆ་བསྡེབས་ནས་རྩེ་བའི་རྩེད་མོ་ཞིག་ཡིན། དེ་ནི་ངེས་གཏན་གྱི་ས་ཆ་ཞིག་ནས་ས་ཆ་གཞན་ཞིག་ལ་ཁུར་རེས་བྱེད་པ་ཡིན། རྩེད་མོ་འདིར་ཧད་ཡོ་སྣར་ཡོ་ཟེར་དོན། མྱི་གཉིས་ཀྱིས་ཕན་ཚུན་ཁུར་རྗེས། སྣེ་གཅིག་ནས་ཕན་ཚུན་རྒྱབ་གཏད་ཅིང་། ལག་གཉིས་གཅིག་གཅིག་ལ་བསྣོལ་རྗེས། རེས་བཞག་རེས་ཁུར་གྱི་ཁུར་རེས་བྱེད་པ་ཞིག་ཡིན། དེ་གི་འཇིག་བྱ་དང་འདི་ད་མ་བཟུང་ནི། བོད་ཀྱི་ཡུལ་གྲུ་གཞན་དག་དང་འདྲ་བར་མཇུག་འདེད་པ་ནི་ཞུན་ཧྭ་ས་ཆའི་བོད་ཁུལ་གྱི་སྲོལ་རྒྱུན་གྱི་རྩེད་མོའི་རྣམ་གྲངས་ཤིག་ཡིན་པར་མ་ཟད། ཕོ་མོ་རྒན་གཞོན་ཀུན་གྱིས་མཇུག་གི་རིགས་སྣ་ཚོགས་འདེད་ཤེས་ཤིང་། དེའི་རིགས་འདེད་པར་ཧ་ཅང་དགའ་ཞིང་དུང་། མཇུག་ལ་མཚོན་ན་དུས་བཞིའི་ཁྱད་པར་མེད་ལ། ཡུལ་གྱི་ཚད་བཀག་ཡང་མེད་པར། དབྱར་དགུན་སྟོན་དཔྱིད་གང་ཡིན་རུང་། གང་ལྟར་ཡུལ་མི་ཚོར་ཁོམ་པ་རེ་ཡོད་ཚེ། ལུག་རྫིའི་ཟོག་རྫི་ཡིན་ན་འདྲ། ཞིང་ཁ་ཆུ་ཁ་ཡིན་ནའང་འདྲ། སྡེ་བར་རུ་བར་ཡིན་ནའང་འདྲ། མཇུག་པ་ཕན་ཚུན་འཛོམས་ཏེ། ཐང་ངོས་མཉེན་མོ་ཞིག་གི་སྟེང་ལ་མཇུག་བྲིས་ཏེ། སྡེ་དཀར་སྡེ་ནག་གམ། ཡང་ན་རི་མ་ཤིང་དུམ་སོགས་གང་རུང་ཞིག་བཏུས་ཏེ། མཇུག་གི་མཐའ་ནས་གོར་སྐོར་རི་ལི་འདྲ་ཞིག་བཙོགས་ཏེ། འགྲོ་ལྔ་བརྩེས་ཏེ་མཇུག་འདེད་པར་བྱས་ཤིང་། གལ་ཏེ་མཇུག་དེད་དེ་སྟེང་ལ་སོང་ཚེ། ཉི་མ་ཡང་གང་ནས་ཤར་ཏེ་གང་ལ་ནུབ་པ་ཡང་མི་ཤེས་པའི་ཚོད་ལ་སླེབས་ངེས། ཡ་ཡ། ཉི་ས་སོང་། ཉི་ས་སོང་། ཡོད་དོ་ཡིན་ན་ཁོས་སུ་ལ་མོ། སུ་ལ་མོ། དེ་མ་རེད། འདི་རེད། འདི་རེད། ཡ། ད་ལན་འདི་སོང་ཟིག་ད་ཅི་ནི་ཧྥུ་ཟིག་ཞུ་ཡ། མཇུག་དེད་དེ་རྒྱལ་ཕམ་གྱི་དབྱེ་བ་རྩོད་པ་ནི། མཇུག་གི་ཆེས་ཉམས་མཚར་ཞིང་ཡིད་སེམས་ཅིག་ཅར་དྲངས་ཐུབ་པའི་གྲུབ་ཆ་གཙོ་བོ་ཡིན་ལ། དེ་ནང་མཇུག་པ་ཕན་ཚུན་གྱི་རིག་པའི་རྩལ་དང་སྤོབས་པའི་བློ་འདུས་པར་མ་ཟད། གཞན་ཁོག་དབང་ལ་རྒྱ། བག་ཡོད་དང་ངོ་ཚ་སོགས་ཀྱང་འདུས་པས། གལ་ཏེ་དེ་རིང་མཇུག་དེད་དེ་མཇུག་པ་ཁ་ཅིག་ཕམ་སོང་བ་ཡིན་ན། ཕྱི་ཉིན་མུ་མཐུད་དུ་རྒྱལ་ཕམ་རྩོད་པའི་དཔེ་ཡོད་ལ། ཉིན་མོ་རྒྱལ་ཕམ་གྱི་དབྱེ་བ་བརྩད་དེ་མ་ཆོད་ན། དགོང་མོ་ཚ་ཐབ་ཐོག་གི་གདན་བྱས་ཤིང་། དེའི་སྟེང་མཇུག་བྲིས་ཏེ། ནམ་ལངས་རག་བར་དུ་མཇུག་འདེད་པའི་སྣང་ཚུལ་ཡང་མང་དུ་ཡོད། ད་ང་ཉར་ཡིན་འཇོག་རྒྱུ་རེད། ད་ཁོ་ན། སྤྱིར་ཞུན་ཧྭའི་བོད་ཁུལ་དུ་དར་བའི་མཇུག་གི་རྣམ་གྲངས་ལ། ནུར་མཇུག་དང་བཙིར་མཇུག་སོགས་མཇུག་གི་རིགས་མི་འདྲ་བ་སྣ་ཚོགས་ཡོད་མོད། ད་ལྟ་ས་ཆ་མང་ཆེ་བ་ན་ནུར་མཇུག་གི་རིགས་འདི་འདེད་པ་ཧ་ཅང་དར་ཁྱབ་ཆེ། གཞན་ཡང་མཇུག་གི་དཀའ་སླའམ། ཡང་ན་རིག་པའི་རྩལ་གྱི་ཆེ་ཆུང་གི་ཐད་ནས་ཀྱང་། མཇུག་ལ་དར་མའི་མཇུག་དང་བྱིས་པའི་མཇུག་གཉིས་སུ་དགར་ཆོག་སྙམ། བྱིས་མཇུག་ཕལ་ཆེ་བ་སྤྱིར་བཏང་དུ་བཙིར་མཇུག་གི་རིགས་སུ་གཏོགས་ལ། ནུར་མཇུག་དང་བཙིར་མཇུག་སོགས་དར་མའི་མཇུག་དང་བསྡུར་ན། བྱིས་མཇུག་ལ་གཅིག་ནས་འཇུག་བདེ་ཉུང་ཞིང་། གཉིས་ནས་འདེད་ཐབས་སླ་བ་སོགས་ཀྱི་ཁྱད་ཆོས་མང་དུ་འདུ་བས། བྱིས་པ་ཚོའི་རིག་པའི་བློ་ཁ་དང་ཧ་ཅང་འཚམ་ལ། བྱིས་པ་ཚོས་ཀྱང་ཁོམ་པ་དང་གོ་སྐབས་རེ་ཡོད་ཚེ། རང་དང་ན་ཚོད་རན་པའི་རྩེད་རོགས་སྐོར་དང་སྐོར་བྱས་ཏེ་མཇུག་རྩལ་འགྲན་བཞིན་ཡོད་ལ། དོན་ངོ་མས་བཤད་ན། དེ་ནི་མཇུག་དེད་དེ་རྩེ་ཁ་སྒོ་ཁ་ལྷུང་བ་ཙམ་ཁོ་ན་མ་ཡིན་པར། མཇུག་འདེད་པ་ནི་བྱིས་པའི་བློ་རྩལ་སྦྱོང་བྱེད་ཀྱི་ཐབས་ལམ་དགའ་ཞིག་ཡིན་ལ། དེས་བྱིས་པའི་བློ་ཡི་སྒོ་མོ་ཕྱེས་ཏེ། རིག་པའི་རྟ་རྒོད་གློག་དམར་འཁྱུག་འཁྱུག་དང་། ཁ་ཡི་སྒོ་མོ་འབྲུག་སྒྲ་ལྡིར་ལྡིར། སྤོབས་པའི་བང་ཁ་ཐོག་ཆེན་འཕེན་འཕེན་འདྲ་བྱས་པས། མདོར་ན་མཇུག་ནི་བྱིས་པའམ་དར་མའི་རིག་པ་འགྲན་པའི་དམངས་ཁྲོད་ཀྱི་རོལ་རྩེད་ཁྱད་པར་བ་ཞིག་རེད། བཞག་ཡིན། དེ་བཞག་ན། ད་དཔེར་ན་ངས་འདི་མོ་བཞག་ཚེ་འདི་མྱིང་ད་སྲིན་མགོ་ཟིག་ག་རེད། སྲིན་མགོ་འདྲ་དང་།